କେଉଁ ବୟସର ଝିଅମାନେ ସମ୍ଭୋଗ କରିବା ପାଇଁ ସବୁବେଳେ ଇଚ୍ଛା କରିଥାନ୍ତି? ପୁଣି ଥରେ, କେଉଁ ବୟସର ଝିଅମାନେ ସମ୍ଭୋଗ କରିବା ପାଇଁ ସବୁବେଳେ ଇଚ୍ଛା କରିଥାନ୍ତି? ତେବେ ଉତ୍ତରଟି ହେଲା 25 ବର୍ଷର ଝିଅ। କେଉଁ ବୟସର ଝିଅମାନଙ୍କର ପଛପଟ ସବୁବେଳେ ଗରମ ଥାଏ? ପୁଣି ଥରେ, କେଉଁ ବୟସର ଝିଅମାନଙ୍କର ପଛପଟ ସବୁବେଳେ ଗରମ ଥାଏ? ତେବେ ଉତ୍ତରଟି ହେଲା 25 ବର୍ଷର ଝିଅ। ଝିଅମାନଙ୍କ ସାମ୍ନାରେ କେଉଁ ଅଙ୍ଗକୁ ଘଷିଲେ ସେମାନେ ପୁରା କପଡ଼ା ଖୋଲି ଦେଇଥାନ୍ତି? ପୁଣି ଥରେ, ଝିଅମାନଙ୍କ ସାମ୍ନାରେ କେଉଁ ଅଙ୍ଗକୁ ଘଷିଲେ ସେମାନେ ପୁରା କପଡ଼ା ଖୋଲି ଦେଇଥାନ୍ତି? ତେବେ ଉତ୍ତରଟି ହେଲା ଲିଙ୍ଗକୁ ଘଷିଲେ। କୁଆଁରୀ ଝିଅମାନଙ୍କୁ ରାତିରେ କେଉଁ ପୋଜିସନରେ ସମ୍ଭୋଗ କଲେ ତାଙ୍କ ଜନିରେ ଦିନସାରା ଯନ୍ତ୍ରଣା ହୋଇଥାଏ? ପୁଣି ଥରେ, କୁଆଁରୀ ଝିଅମାନଙ୍କୁ ରାତିରେ କେଉଁ ପୋଜିସନରେ ସମ୍ଭୋଗ କଲେ ତାଙ୍କ ଜନିରେ ଦିନସାରା ଯନ୍ତ୍ରଣା ହୋଇଥାଏ? ତେବେ ଉତ୍ତରଟି ହେଲା ଦୁଇ ଗୋଡ଼କୁ ଟେକିକି। କୁଆଁରୀ ଝିଅମାନଙ୍କୁ ପ୍ରଥମେ କେଉଁଠି କିସ୍ କରିବା ଉଚିତ? ପୁଣି ଥରେ, କୁଆଁରୀ ଝିଅମାନଙ୍କୁ ପ୍ରଥମେ କେଉଁଠି କିସ୍ କରିବା ଉଚିତ? ତେବେ ଉତ୍ତରଟି ହେଲା ଗାଲ ଆଉ ଓଠରେ। କେତେ ସମୟ ପର୍ଯ୍ୟନ୍ତ କିସ୍ କରିଲେ ଝିଅମାନଙ୍କ ପାଣି ବାହାରି ପଡ଼େ? ପୁଣି ଥରେ, କେତେ ସମୟ ପର୍ଯ୍ୟନ୍ତ କିସ୍ କରିଲେ ଝିଅମାନଙ୍କ ପାଣି ବାହାରି ପଡ଼େ? ତେବେ ଉତ୍ତରଟି ହେଲା 5 ରୁ 10 ମିନିଟ୍। ଭାଉଜକୁ କ'ଣ କହିଦେଲେ ସେ ଆପଣଙ୍କ ସବୁ କଥା ମାନିଥାନ୍ତି? ପୁଣି ଥରେ, ଭାଉଜକୁ କ'ଣ କହିଦେଲେ ସେ ଆପଣଙ୍କ ସବୁ କଥା ମାନିଥାନ୍ତି? ତେବେ ଉତ୍ତରଟି ହେଲା ତାଙ୍କର ସବୁବେଳେ ପ୍ରଶଂସା କଲେ। ଭାଉଜକୁ କେଉଁ ଜାଗାକୁ ନେଇ ସମ୍ଭୋଗ କଲେ ତାଙ୍କୁ ବହୁତ ମଜା ଲାଗିଥାଏ? ପୁଣି ଥରେ, ଭାଉଜକୁ କେଉଁ ଜାଗାକୁ ନେଇ ସମ୍ଭୋଗ କଲେ ତାଙ୍କୁ ବହୁତ ମଜା ଲାଗିଥାଏ? ତେବେ ଉତ୍ତରଟି ହେଲା ଘରର ଅଗଣାରେ। ଭାଉଜକୁ ସମ୍ଭୋଗ କରିବା ପାଇଁ କେମିତି ଉତ୍ତେଜିତ କରିବେ? ପୁଣି ଥରେ, ଭାଉଜକୁ ସମ୍ଭୋଗ କରିବା ପାଇଁ କେମିତି ଉତ୍ତେଜିତ କରିବେ? ତେବେ ଉତ୍ତରଟି ହେଲା ଲିଙ୍ଗକୁ ସିଧା ଟାଇଟ୍ କରିକି। କେଉଁ ପୋଜିସନରେ କରିଲେ ଝିଅମାନଙ୍କ ପଛପଟେ ଯନ୍ତ୍ରଣା ହୋଇଥାଏ? ପୁଣି ଥରେ, କେଉଁ ପୋଜିସନରେ କରିଲେ ଝିଅମାନଙ୍କ ପଛପଟେ ଯନ୍ତ୍ରଣା ହୋଇଥାଏ? ତେବେ ଉତ୍ତରଟି ହେଲା ଡଗି ଷ୍ଟାଇଲରେ ପୁରା ଭିତରକୁ ଭରିଲେ। ବିବାହିତା ମହିଳା ଅଧିକ ସମ୍ଭୋଗ କରିଥାନ୍ତି କାହିଁକି? ପୁଣି ଥରେ, ବିବାହିତା ମହିଳା ଅଧିକ ସମ୍ଭୋଗ କରିଥାନ୍ତି କାହିଁକି? ତେବେ ଉତ୍ତରଟି ହେଲା ଗର୍ଭବତୀ ହେବା ପାଇଁ। କୁଆଁରୀ ଝିଅକୁ କେଉଁ ପୋଜିସନରେ ସମ୍ଭୋଗ କଲେ ତାଙ୍କ ସ୍ତନରେ ଯନ୍ତ୍ରଣା ହୋଇଥାଏ? ପୁଣି ଥରେ, କୁଆଁରୀ ଝିଅକୁ କେଉଁ ପୋଜିସନରେ ସମ୍ଭୋଗ କଲେ ତାଙ୍କ ସ୍ତନରେ ଯନ୍ତ୍ରଣା ହୋଇଥାଏ? ତେବେ ଉତ୍ତରଟି ହେଲା ଡଗି ଷ୍ଟାଇଲ ପୋଜିସନରେ। କେଉଁ ବୟସର ଝିଅମାନଙ୍କ ସ୍ତନ ଅଧିକ ବଡ଼ ହୋଇଥାଏ? ପୁଣି ଥରେ, କେଉଁ ବୟସର ଝିଅମାନଙ୍କ ସ୍ତନ ଅଧିକ ବଡ଼ ହୋଇଥାଏ? ତେବେ ଉତ୍ତରଟି ହେଲା 20 ରୁ 25 ବର୍ଷର ଝିଅମାନଙ୍କର। କେଉଁ ବୟସର ଝିଅମାନଙ୍କ ଯୋନି ସବୁବେଳେ ଓଦା ରହିଥାଏ? ପୁଣି ଥରେ, କେଉଁ ବୟସର ଝିଅମାନଙ୍କ ଯୋନି ସବୁବେଳେ ଓଦା ରହିଥାଏ? ତେବେ ଉତ୍ତରଟି ହେଲା 25 ବର୍ଷର ଝିଅମାନଙ୍କର। ସ୍ତ୍ରୀ ସହିତ ସମ୍ଭୋଗ କରିବା ସମୟରେ କେଉଁ ଭୁଲ କରିବା ଉଚିତ ନୁହେଁ? ପୁଣି ଥରେ, ସ୍ତ୍ରୀ ସହିତ ସମ୍ଭୋଗ କରିବା ସମୟରେ କେଉଁ ଭୁଲ କରିବା ଉଚିତ ନୁହେଁ?
तेबे उत्तरटी हला रागी की कथा हेबा उचित नुहे। झियो मानको केउं भळी लिंग अधिक पसंद आसी थाए पुणी थरे झियो मानको केउं भळी लिंग अधिक पसंद आसी थाए। तेबे उत्तरटी हला मोटा एवं लंबा। केउं बयसर झियो माने सबुठु अधिक रिलेशनशिप रे रही थांती पुणी थरे केउं बयसर झियो माने सबुठु अधिक रिलेशनशिप रे रही थांती। तेबे उत्तरटी हला 20 रु 25 वर्षर झियो माने अलगा महिला मानको संभोग करिले अधिक मजा काहेकि आसी थाए पुणी थरे अलगा महिला मानको संभोग करिले अधिक मजा काहेकि आसी थाए। तेबे उत्तरटी हला सेमाने पूरा प्रेमर सहित करिथांती संभोग करिया समय रे केउं झियो माने परिश्रा करि दियंती पुणी थरे संभोग करिया समय रे केउं झियो माने परिश्रा करि दियंती। तेबे उत्तरटी हला प्रथम थर करुथबा झियो केउं बयसर झियो माने सबुठु अधिक डॉगी स्टाइल पोजीशन रे संभव करिथांती पुणी थरे केउं बयसर झियो माने सबुठु अधिक डॉगी स्टाइल पोजीशन रे संभव करिथांती। तेबे उत्तरटी हला 20 वर्षर झियो माने केउं बयसर झियो मानक जनि अधिक टाइट होइथाए पुणी थरे केउं बयसर झियो मानक जनि अधिक टाइट होइथाए। तेबे उत्तरटी हला 21 वर्षर झियो मानकर झियो मानक जनि रे केउं तेल लगाई देले सेमानकर पानी बाहरी जाए पुणी थरे झियो मानक जनि रे केउं तेल लगाई देले सेमानकर पानी बाहरी जाए। तेबे उत्तरटी हला पावर प्लस तेल केउं बयसर झियो सबुबळे पछपटे करिया पई कहिथांती पुणी थरे केउं बयसर झियो सबुबळे पछपटे करिया पई कहिथांती। तेबे उत्तरटी हला 19 वर्षर झियो कुआरी झियोक नाभिकु चाटिले कौन फायदा होइथाए पुणी थरे कुआरी झियोक नाभिकु चाटिले कौन फायदा होइथाए। तेबे उत्तरटी हला शीघ्र उत्तेजित होइथांती संभव करिया परे झियो माने पानी काहेकि पीथांती पुणी थरे संभव करि सारिया परे झियो माने पानी काहेकि पीथांती। तेबे उत्तरटी हला थकी जाइथिबारु केते समय पर्यंत संभव कले झियो माने गर्भवती होइ नथांती पुणी थरे केते समय पर्यंत संभव कले झियो माने गर्भवती होइ नथांती। तेबे उत्तरटी हला 15 मिनिट पर्यंत कुआरी झियो माने विवाह पूर्वरु तांको दूध को काकु पिए थांती पुणी थरे कुआरी झियो माने विवाह पूर्वरु तांको दूध को काकु पिए थांती। तेबे उत्तरटी हला तांको घर परिवार लोक को